ສ່ວນຊ່ວງນີ້ນະຄະ ມາຢ້ຳຄວາມສຳພັນໄທຈີນກັນຄ່ະ. ຕ້ອງບອກວ່າກົງສຸນໃຫຍ່ຈີນປະຈຳຈັງຫວັດສົງຂລາຄ່ະ ໄດ້ຢ້ຳຄວາມສຳພັນໄທຈີນພີ່ນ້ອງກັນ ໂດຍສະເພາະການສະເດັດເຢືອນຈີນຂອງໃນຫຼວງ ກໍຖືວ່າເປັນວາລະແຫ່ງຊາດທັງສອງປະເທດໃນໂອກາດຄວາມຮ່ວມມື 50 ປີໄທຈີນຄ່ະ. ນາຍ ວັງ ຈືຈຽນ ກົງສຸນໃຫຍ່ແຫ່ງສາທາລະນະລັດປະຊາຊົນຈີນ ຈັງຫວັດສົງຂລາ ພ້ອມຄະນະຄ່ະ ເຂົ້າພົບປະຫາລືກັບນາງ ມຸດຈະລິນ ທອງນວນ ຜູ້ອຳນວຍການສຳນັກງານປະຊາສຳພັນທີ 6 ເຖິງແນວທາງຄວາມຮ່ວມມືດ້ານການປະຊາສຳພັນຂໍ້ມູນຂ່າວສານ ທີ່ຈະນຳໄປສູ່ການກະຊັບຄວາມສຳພັນໃນດ້ານຕ່າງໆ ໃນວາລະຄົບຮອບ 50 ປີ ການສະຖາປະນາຄວາມສຳພັນທາງການທູດລະຫວ່າງສອງປະເທດ. ຊຶ່ງທີ່ຜ່ານມາກະທາງກົງສຸນຈີນປະຈຳຈັງຫວັດສົງຂລາກັບສຳນັກງານປະຊາສຳພັນທີ 6 ໄດ້ມີກິດຈະກຳຄວາມຮ່ວມມືມາຢ່າງຕໍ່ເນື່ອງເປັນໄລຍະ. ຫົວຂໍ້ການຫາລື ກົງສຸນໃຫຍ່ຈີນກໍໄດ້ຢ້ຳນະຄະວ່າປີນີ້ເນີ່ຍເປັນວາລະສຳຄັນ ປີທອງແຫ່ງມິດຕະພາບໄທຈີນ ຊຶ່ງທາງການຈີນໄດ້ມີຄຳທູນເຊີນພະບາດສົມເດັດພະເຈົ້າຢູ່ຫົວ ສົມເດັດພະນາງເຈົ້າພະບໍລົມລາຊິນີ ສະເດັດເຢືອນສາທາລະນະລັດປະຊາຊົນຈີນຢ່າງເປັນທາງການ ລະຫວ່າງວັນທີ 13 ໄປຈົນເຖິງ 17 ພຶສຈິກາຍົນ 2568 ຄ່ະ. ການທີ່ໃນຫຼວງໄດ້ສະເດັດໄປເຢືອນປະເທດຈີນໃນຫົນນີ້ຄ່ະ ກໍມີກຳນົດການເຢືອນສະຖານທີ່ສຳຄັນທາງສິລະປະວັດທະນະທຳ ແລະ ວິທະຍາສາດຂອງປະເທດຈີນ ເຊັ່ນ ວັດຫຼິງກວງ ເພື່ອຊົງສັກກາລະພະບໍລົມສາລີລິກະທາດ ຫຼືວ່າພະຂຽວແກ້ວ, ສະຖາບັນເທັກໂນໂລຢີອະວະກາດ, ສູນນະວັດຕະກຳຫຸ່ນຍົນຮິວແມນອຍ ແລະກໍພິພິທະພັນພະລາຊະວັງໂບລານກຸງປັກກິ່ງ ຊຶ່ງຈັດສະແດງນິທັດສະການພິເສດ ໝືນໝິງມົງຄົນໄຊ ສາຍສຳພັນນິລັນດອນ ນິທັດສະການໂບລານວັດຖຸ ສະຫຼອງ 50 ປີ ຄວາມສຳພັນທາງການທູດໄທຈີນຄ່ະ. ຕົງນີ້ຄ່ະ ນາຍ ວັງ ຈືຈຽນ ກໍໄດ້ຢ້ຳວ່າ ນັບເປັນວາລະແຫ່ງຊາດຂອງໄທ ແລະກໍຈີນ ທີ່ຈະກະຊັບຄວາມສຳພັນ, ຕອກຢ້ຳຄຳວ່າໄທ ແລະ ຈີນພີ່ນ້ອງກັນ ໃຫ້ແໜ້ນແຟ້ນມາກຍິ່ງຂຶ້ນ, ເຊິ່ງກໍຈະນຳໄປສູ່ຄວາມຮ່ວມມືໃນດ້ານຕ່າງໆໃນໂອກາດຕໍ່ໄປຄ່ະ. ນອກຈາກນີ້ຄ່ະ ກົງສຸນຈີນປະຈຳຈັງຫວັດສົງຂລາ ກໍຍັງໄດ້ກ່າວສະແດງຄວາມເຊື່ອໝັ້ນເຖິງການໃຊ້ຊ່ອງທາງປະຊາສຳພັນຜ່ານສື່ໃນພື້ນທີ່ຂອງກົມປະຊາສຳພັນ ເພື່ອແລກປ່ຽນຂໍ້ມູນຂ່າວສານລະຫວ່າງໄທຈີນກັນມາກຂຶ້ນ, ຊຶ່ງກໍຈະສົ່ງຕໍ່ປະໂຫຍດທີ່ດີຮ່ວມກັນທັງສອງຝ່າຍ, ໄມ່ວ່າຈະເປັນແຜນການພັດທະນາທາງດ້ານເສດຖະກິດຂອງຈີນ ທີ່ຈະຂະຫຍາຍໂອກາດດ້ານການລົງທຶນມາຍັງພູມິພາກ ແລະກໍໄທ, ການສົ່ງເສີມຄວາມຮ່ວມມືທາງດ້ານການກະເສດໃນພື້ນທີ່ພາກໃຕ້ ໂດຍສະເພາະທຸລຽນຈາກໄທ ທີ່ຈະສົ່ງອອກໄປຍັງຈີນຄ່ະ. ໄດ້ມີການນຳກະເສດຕະກອນໃນພາກໃຕ້ໄປສຶກສາແລກງານການໃຊ້ເທັກໂນໂລຢີສະໜັບສະໜູນການປູກທຸລຽນ ທີ່ຈະຊ່ວຍລົດຕົ້ນທຶນ, ລອດໄປຈົນແນວທາງການແລກປ່ຽນຮຽນອົງຄວາມຮູ້ ແລະກໍຂໍ້ມູນຂ່າວສານ ເພື່ອສົ່ງເສີມຄວາມເຂົ້າໃຈອັນດີລະຫວ່າງປະຊາຊົນໄທ ແລະກໍຈີນ, ລວມເຖິງຄວາມຮ່ວມມືໃນການເຜີຍແຜ່ກິດຈະກຳສຳຄັນຂອງທັງສອງປະເທດອີກດ້ວຍຄ່ະ. ໃນໂອກາດນີ້ນະຄະ ນາງ ມຸດຈະລິນ ທອງນວນ ກໍໄດ້ກ່າວຂອບຄຸນນາຍ ວັງ ຈືຈຽນ ຄ່ະ ກົງສຸນໃຫຍ່ແຫ່ງສາທາລະນະລັດປະຊາຊົນຈີນ ທີ່ໄດ້ໃຫ້ການສະໜັບສະໜູນກິດຈະກຳການພັດທະນາສັກກະຍະພາບສື່ມວນຊົນໃນພື້ນທີ່ ໂດຍເປີດໂອກາດນະຄະ ໃຫ້ບຸກຄະລາກອນໃນສັງກັດສຳນັກງານປະຊາສຳພັນເຂດ 6 ແລະ ໜ່ວຍງານດ້ານສື່ຂອງຈັງຫວັດສົງຂລາ ເຂົ້າສຶກສາດູງານດ້ານນະວັດຕະກຳສື່ ແລະ ເທັກໂນໂລຢີການສື່ສານສະໄໝໃໝ່ຂອງຈີນ ເພື່ອແລກປ່ຽນປະສົບການ ແລະ ການຮຽນຮູ້ນະຄະ ແນວທາງການພັດທະນາສື່ດິຈິທັນຂອງປະເທດຈີນ ຊຶ່ງມີບົດບາດສຳຄັນຕໍ່ການສ້າງສັງຄົມແຫ່ງຂໍ້ມູນຂ່າວສານຢ່າງສ້າງສັນ ແລະ ກະທັນສະໄໝຄ່ະ. ນີ້ນະຄະ ກໍຖືວ່າເປັນການຕອກຢ້ຳຄວາມສຳພັນລະຫວ່າງໄທຈີນ. ນີ້ກໍຈະຄືມີກ່ຽວກັບກະເສດຕະກອນ ໄດ້ໄປຮຽນຮູ້ວ່າເທັກໂນໂລຢີທີ່ຈີນເປັນພັນພື ເຂົາຈະໄດ້ເອົາມາປັບໃຊ້ໃນພື້ນທີ່ຂອງເຮົາ ກໍຖືເປັນການຕອກຢ້ຳຄວາມສຳພັນດ້ວຍເໝືອນກັນນະຄະ.